ປໍເຖິງມາຄາວຝົນໃນ ເພຫຼາຍລ່ອງໃກ້ຈະປາມາຈອມ ອຳວ່າເພລົມແລ້ງລົງ ເພນ້ຳຖ້ວມນ້ຳນອງ. ເພເຈົ້າໃນຈັ່ງເຮັດໃຫ້ທີ່ຢູ່ທີ່ເຊົາ ອ່ອງທີ່ຫາກິນລ້ຽງຕ້ອງກວນເຮົາລຸຊຸມໝົດໂຕໄລ. ເພອັນຫຼີໂກແທ່ງອັນໜຶ່ງກໍມີມາຈອມແທ່ງ ເພຟ້າຜ່າ. ເພອັນລັດມາເຈົ້າໃນເປັນເພສະພາວະແລ ລາມຫຍາບ ລັດຫຍາບ. ຈັ່ງນັ້ນແລ ຕາແຮ່ກັງຄຶດຕັນເຕັມທົນກໍອຳງ່າຍ. ຟ້າຜ່າຟ້າແມບໃນ ອຳເຈົ້າວ່າມີເພຕໍ່ກວນເກວ ໂຕອັນມີສາຍໃຈກຳນຳກໍຈາງຍາເພຟ້າຜ່າເໝືອນກັນ. ຕົ້ນໄມ້ໃຫຍ່ສູງເຈົ້າໃນຍັງຍາຟ້າຜ່າລົ້ມໄລ. ທີ່ເວງໂຂລຳຈຶ່ງໄດ້ປັດຈາໃນແດ່ ຟ້າຜ່າໃສ່ຝູງວູກຳຊື່ແລ ຕາຍຕັງໝູ່ຕັງຝູງ ເຮັດໃຫ້ຄົນເปิ้ນທີ່ຕົກອົກຕົກໃຈ ຕາຍຕັງຝູງເຈົ້າໃນໄປຢາມີມາເສປອກ. ອ່ອງທີ່ອັນຟ້າຜ່າວູຕາຍເປັນຝູງໃນ ມີຝ່າຍຈານເວງໂຂລຳເປັນຕາງກວ່າເກງຕ້ອງ ເປັນກວ່າຄາວຍາມກາງວັນ 12 ໂມງ ໃນວັນທີ 22 ເດືອນທັນວາ ປີ 2026 ໃນ ຕັງໝົດຕາຍ 11 ໂຕໃນ. ຄົນເปิ้ນທີ່ລາດ ຈອມໜັງຂັນຂາຍຕໍ່ກັນໃນເปิ้ນທີ່ແຕ່ ວູໜຶ່ງໂຕໃນ ຂາຍໄດ້ເງິນໝານ 10 ແສນປາຍ. ເມື່ອຫຼຽວລຸຊຸມກວ່າ 11 ໂຕແລ ລຸຊຸມນັບເງິນໂຫປາກມັນ. ເຈົ້າວູຂ້າມຊຸມຄາວຍາມເສ ກ້ານເລັ່ງມາເສຕາ ສຳມາຍາເພສະພາວະຈັ່ງໃນແລ ເປັນໃຈອຳດີເຕ້ໆໃນ. ຜູ້ຈຳໃຈເຈົ້າວູກໍໜຶ່ງລາດໃນໜັງໃນ. ລຸຊຸມກະຕັ້ງນຳຕັ້ງຫຼາຍແລ ກໍເຮົາກໍເປັນນ້ອງມອງແຕ່ເຈົ້ານັ້ນເປັນເຈົ້າວູແລ ເຮົາກໍເປັນຈຳເຕ້ໆວ່າຂະໜາດເນາະ. ວູກໍໄປເຮັດກໍມານັບເງິນຕົວດຽວກໍຕົກປາກປາກໄປນະ ກໍໄດ້ຕົກວ່າ. ວູໃນກຳນຳເຈົ້າເນີເຂົາເອົາເຮັດຜັກຂາຍໃນເສຕາ ບໍ່ເປັນວູອັນຍາຟ້າຜ່າຈັ່ງໃນແຕ່ ເຜີອຳຈ້າງເອົາເຮັດສັງ. ຄົນເปิ้ນທີ່ກໍຕື່ນມີຟິງຫຍຸມຍຳໄວ້ວ່າ ຕາຍຈອມຟ້າຜ່າໃນອຳເຈີນິມິກຫຼີ. ຈັ່ງນັ້ນແລ ຄົນວານຄົນສົນຈ່ອຍກັນເອົາຝັງລິນແປດໃນວັນນັ້ນກຳຫຼຽວຍາວໃນ ຄົນເปิ้ນທີ່ລາດ. ຈູ້ເຈີແຕ່ພ້ອງຄົນເມືອງທົບລອງ ລຸຊຸມຈອມເພອັນອຳລາມຂາດໄລຈັ່ງໃນ ກຶ່ງຫຼີມີຜູ້ກ່ຽວຂ້ອງ ຜູ້ປອງວານປອງເມືອງ ລົງຫຼູຫຼອມຈ່ອຍແຖມປັນພອງຢູ່ໃນ. ຜູ້ຈຳໃຈເຈົ້າວູລາດໜັງໃນ. ມັນຈັ່ງໜັງບໍ່ເປັນທີ່ເປືອນແດ່ ພວກວູຕາຍກະຈັ່ງໃດ ເປັນທີ່ສະພາວະຫາງເຮງກະຫາໃນ ໃນອາຊະຍາເຂົາອັນນີ້ກໍເພິ່ນກໍໃຊ້ກັນຂຶ້ນຄອງ ທີ່ໃນໄດ້ກໍ ກະໄປຕ້ອງໃຫ້ກໍ ກໍຫຼາຍກໍແຮ ມັນໃຈມັນແຂງຈັ່ງນັ້ນເນາະ. ປະຕັງເວງໂຂລຳໃນ ຄົນເມືອງກຳນຳເຮັດການຜູກຊ້ອມແລ ລ້ຽງໂຕສັດຕາປົກປ້ອງໃນໜ້າເຮືອນຕາເຢເຜິງມັນ. ໃນໜຶ່ງປອກເກວ ຄົນລ້ຽງວູມີນັບໂຫສິບ ປໍລ້ຽງຍາວເຖິງຂີງຄາວມັນມາ ເອົາກວ່າຂາຍຕາງນ້ຳຈາງວານຈິງເຈົ້າໃນໃນຢູ່. ປໍຍາເພສະພາວະເໝືອນໜັງຟ້າຜ່າຕາຍແປດຈັ່ງໃນແດ່ ລຸໃຫຍ່ຊຸມນັ້ນເຕ້ໃນ ຄົນເปิ้ນທີ່ລາດ. ເມື່ອໃນເດືອນເມປົນມາໃນກໍຟ້າຜ່າທີ່ເວງສີແສງ ເຕີໃສ່ຝູງວູ ນັ້ນກໍຕາຍເປັນ 49 ໂຕ ເປັນຝູງວູຄົນໃນວານມາປ່ອຍລ້ຽງໄວ້ ຮິມວານລອຍໄມ້ປົກ ໃນເອີ່ງລອຍປົດ ເຈົ້າເວງສີແສງ. ທີ່ປາງລ້ຽງວູນັ້ນ ວູກິນເຍື່ອຢາມີໄວ້ຢູ່ໝອກ 200 ໂຕ ອັນຍາຟ້າຜ່າລົ້ມຕາຍກວ່າໃນເປັນ 49 ໂຕ. ພ້ອງຝົນຕົກມານັ້ນ ຄົນລ້ຽງວູແຕ່ກວ່າຊ່ອນຢູ່ໄວ້ໃນຊຸມເຖງແລ ລອດຕາຍກວຍໃນຢູ່. ລອງໃນກໍເປັນອັນຄົນສີແສງຍຸບຜ່ານກວ່າກຳໜຶ່ງ. ຄົນເຖົ້າເມື່ອກ່ອນໃກ້ແລລາດຫາງລູກອ່ອນວ່າ ປໍເຮັດຜິດເສເປິງເປິງ ຈັ່ງຍາຟ້າຜ່າລິນອື່ນໃນເຈົ້າໃນ ກວຍກາເງົາໄລ່ກະບານປານເມືອງຍາມຫຼຽວ ເພຮຸກຮ້າຍຈັ່ງເປັນໄລກູຄາວກູຕີ. ຕະຫຼອດເພຟ້າຜ່ານັ້ນ ກຳນຳເຕວອັນກັນໃສ່ເຄື່ອງແຮ່ຟ້າຜ່າ ເຈມືສ້າງເຮືອນສ້າງເຢ ຈັ່ງຫືກໍຢ່າຕາໄດ້ລອດເພຟ້າຜ່າໃນກໍ ເປັນລອງອັນຫຼີໄວ້ຟັງລຽບຮຽນຕາຢູ່ລອດຫາງເຜິງມັນ ຍ້ອນມີເພໃນມາຄືເຢີ. ໃນເດືອນທັນວາ ປີ 2024 ນັ້ນ ຟ້າຜ່າຄົນຊາຍອາຍຸ 39 ປີ ຮິມຝັ່ງເຕັງ ໃນເອີ່ງວານຕາ ເຈົ້າເວງລາງເຄີ. ປີ 2024 ໜັງເກົ່າ ເດືອນທັນວາ 8 ນັ້ນ ອ່ອນຍິງຊື່ນາງແສງນອງ ອາຍຸ 18 ປີ ຄົນເວງສີແສງ ຈຶ່ງໄດ້ປະຈານ ຕຶກລຽນຟົງຢູ່ ຍາຟ້າຜ່າໃສ່ສີລຸຕາຍທັງທີ. ເມື່ອໃນເດືອນທັນວາ ປີ 2024 ນັ້ນກໍ ຟ້າຜ່າໃສ່ກ້ອງໝູ່ລອຍພລາຈາກ ໃນເອີ່ງເມືອງຂຸນ ເຈົ້າເວງເມືອງກຶງ ເຈົ້າດອນລອຍແຫຼມ ຈຶ່ງໄດ້ປະຈານ ເຮັດໃຫ້ຄົນເມືອງຕົກໃຈສຽມກາ ອ່ອນກັນໄມ້ໃຈ ກູເປັນລອງອຳຫຼີເສເຈີເສເປິງມາໃນຢູ່. ໃນເດືອນທັນວາ ປີ 2025 ນັ້ນຊ້ຳ ຟ້າຜ່າໄຟໄໝ້ເຮືອນຫຼັງໜຶ່ງ ໃນເອີ່ງງາແຟຊ່ອງ ໃນໜອງຫາຢາ ເຈົ້າເວງຢອງຫ້ວຍ ຈຶ່ງໄດ້ປະຈານ ເປັນເຮືອນອູວິນໝອງ ແລະຕໍ່ມາລາມີໄຟຕົກໜອງຫາຢາ. ເພຟ້າຜ່າໃນຈັ່ງທົບຍາມເມື່ອຟິງຟ້າລາສີກຶ່ງກາງແຫຼກຫຼາຍ ກຳນຳກໍໄດ້ເປັນຄາວໂຫຝົນໃນເດືອນເອເປຣີ ເດືອນເມ ຊ້ຳແທ່ງຫຼັງຄາວຝົນເດືອນອອກໂທເບີ ໂນເວັມເບີ ເຈົ້າໃນ. ທີ່ຮິມຮອມເຮົາຢູ່ເຊົານັ້ນ ປໍມີຟ້າແມບຟ້າຫຼັງຈຶ່ງ ເຕໄດ້ຮູ້ວ່າເປັນນິມິກຟ້າຈັ່ງຜ່າ. ສັງໃກ້ໄຫຼໄດ້ຍິນສຽງຟ້າຜ່າຟ້າແມບຈຶ່ງ ລາມຄາດໄດ້ວ່າມັນຈັ່ງມີເພຟ້າຜ່າມາຈອມ. ຈອມໜັງຜູ້ຄົ້ນຄວ້າເຂົາລາດໄວ້ແດ່ ຄາວກາງວັນ 12 ໂມງ ຕໍ່ເຖິງຫົວຄ່ຳ 6 ໂມງໃນ ຈັ່ງໃກ້ທົບເພຟ້າຜ່າງ່າຍເຫຼືອເສຕັງຄາວໃນຢູ່. ຂ້າເຮົາເປັນໃຈໃສ່ຈົນເມືອງຂ້າອໍ. ພີ່ນ້ອງ. ເຮົາຄ່ອຍຊຸມຍິນຖອມສຽງຂ່າວຜູ້ດອຍຮອກໄວ້ຢູ່ຄະອໍ. ຈຸ້ມຂ່າວຜູ້ດອຍຮອກເຮົາຄະ ແຕ້ມໝາຍຮາຍງານຂ່າວງາວໂດຍສື່ເຈລາຍ ມັລຕີມີເດຍ ປືນແຜ່ໄວ້ປັນຫຼາຍໆຕາງ ເຂົ້າໄດ້ລູບັນແຮງ ladyshannews.org ອຳນັ້ນຕາງເຟສບຸກເປຈ Shan News ເຂົ້າປັນຕັ້ງຫັນເຖິງເລກູຂ່າວຍາມ ຍິນດີຮັບຕ້ອນກູເຈົ້າກູຄົນຢູ່ອໍ. ໃນເງົາລາຍການວານການເມືອງວັນມື້ໃນ ການຫາຂ່າວລຳຂ່າວຢາບເຜີຫຼືແຮງ ແຄ່ນອນນັບຢາມໄວ້ນັກເໜືອກອບປີໄຣເສແລ ຂ່າວຜູ້ດອຍຮອກກູໂຫນັ້ນ ແຄ່ນອສືບແຊເສປັນແຮງກວ່າເສກຳ.